ບອດວັນຢຸດຄືບໍ່ມາຮັບສົ່ງລູກ ມາໃຫ້ກຳລັງໃຈຊໍ້ ເຮັດງານລ້ຽງລູກມັນເມື່ອຍ ຊໍ້ທຳທຸກໜ້າທີ່ ຊໍ້ທຳໜ້າທີ່ດີ ໃສ່ໃຈຄອບຄົວ ຢາກເຫັນບອດມາດູແລລູກໃນວັນຢຸດ. ກາບສະຫວັດດີມິດໝໍແຄນ ແຟນໝໍລຳທີ່ຕິດຕາມຊ່ອງລຸງສັກມັກມ່ວນ ຊ່ອງແຫ່ງຂໍ້ມູນຂ່າວສານ ສາລະ ແລະ ຄວາມບັນເທີງ. ມື້ນີ້ວັນທີ 10 ມິຖຸນາຍົນ 2569 ກັບບັນຍາກາດຟ້າຝົນຕົກໃນພາກອີສານ. ກ່ອນໜ້ານັ້ນຮ້ອນມາຫຼາຍມື້ ອາກາດປ່ຽນແປງ ພີ່ນ້ອງກໍຮັກສາສຸຂະພາບກັນ. ອີກແລ້ວພີ່ນ້ອງ ຜູ້ເພິ່ນຫວັງດີຕໍ່ຄອບຄົວຂອງແອນບອຍ ທັກມາຫຼັງໄມ ມາຫາບອຍ ສິລິໄຊ ແຕ່ບອຍເອງກໍເອົາໄປປັກໝົດ ບອກວ່າຂອບຄຸນຜູ້ຫວັງດີ ແຕ່ຕໍ່ໄປນີ້ຢ່າສວດລວດ ຜົມບໍ່ຕ້ອງການ ເພິ່ນວ່າ. ແອນເອງກໍໄດ້ຕອບໂຕ້ບອກວ່າ ຍາມໃດຊິຢຸດຄິດແທນຈັກເທື່ອ FC ຈິງບໍ່? ບໍ່ໜ້າຈະ ບາງເທື່ອເຮົາຈຳເປັນຕ້ອງລາຍງານທຸກຢ່າງວ່າເຮົາເຮັດຫຍັງ ແບ່ງໜ້າທີ່ກັນແບບໃດ ແຄ່ບໍ່ເຫັນ ບໍ່ທຳ ບໍ່ຫ່ວງ ບໍ່ທຳໜ້າທີ່ ແມ່ຈາ ພວກໜູໂຕແລ້ວ ແກ່ແລ້ວ 30 ບວກແລ້ວ ຄິດໄດ້ ແມ່ແຕນ ແມ່ແຕນ ສອນຢູ່ຈ້າ ກ່ອນຈະມີຄອບຄົວ ກ່ອນຈະດູແລຄົນ ຄັນຊັ້ນບໍ່ເຖິງຂະໜາດນີ້ ບາງຄົນ ບາງເລື່ອງກໍເກີນໄປ ຄອມເມັນທີ່ແບບຄືຈັ່ງແອນບອຍ ເປັນໄວລຸ້ນ 13 14 ຊຶ່ງບາງຄົນ ເວີຍເນາະ ພວກໜູຜ່ານມາແລ້ວ ຕິຊົມໄດ້ຄ່າ ແຕ່ຢ່າມາປຸງແຕ່ງ ຢ່າເອົາແຕ່ໃຈ ມັນທຳບໍ່ໄດ້ ຄອມເມັນທີ່ໃຫ້ຄົນຄອຍຕາມເຫັນຕ່າງຕະຫຼອດ ບໍ່ຖືກໃຈຈັກຢ່າງ ບັດເຂົ້າໄປເບິ່ງໂປຣໄຟລ໌ລູກຫຼານເຈົ້າຂອງ ຂີ້ມູກກີດຢູ່ ແມ່ຈາ ດູແລຕົວເອງກ່ອນ ລູກຫຼານຕົວເອງກ່ອນ ຄ່ອຍມາແນະແນວນະຄະ ເຮົາຮັບຟັງຄ່ະ ແຕ່ບາງເທື່ອດູໂປຣໄຟລ໌ມັນຍ້ອນແຍ້ງ ແມ່ໆ ຍາຍໆ ປ້າໆ ຈາ ກຣີດ ວ່າຊັ້ນ. ບໍ່ຮູ້ວ່າຊິຕະຫຼົກຫຼືບໍ່ຕະຫຼົກດີພີ່ນ້ອງ ແຕ່ວ່າເລື່ອງລາວແບບນີ້ກໍຜ່ານມາກັນຫຼາຍ ແຕ່ກໍບໍ່ເຄີຍເບິດຈັກເທື່ອ. ບາງເທື່ອຄວາມຫວັງດີຈົນກາຍເປັນຄວາມກົດດັນ. ໂລກອອນລາຍທຸກມື້ນີ້ເຮັດໃຫ້ຄົນເຮົາໃກ້ຊິດຊີວິດຄົນອື່ນຫຼາຍຂຶ້ນ. ເຫັນເຂົາໄລ ເຫັນເຂົາໂພສ ເຫັນເຂົາທຳງານ ເຫັນເຂົາໃຊ້ຊີວິດ ແຕ່ບາງເທື່ອຮູ້ສຶກວ່າເຮົາເປັນຄອບຄົວເຂົາ. ເລື່ອງລາວທີ່ເປັນປະເດັນໃນໂຊຊຽວ ສະທ້ອນໃຫ້ເຫັນມຸມໜຶ່ງຂອງຄຳວ່າຫ່ວງໃຍ, ແຕ່ເມື່ອແຟນຄລັບ ແລະ ຜູ້ຕິດຕາມບາງສ່ວນໄປສະແດງຄວາມຄິດເຫັນກ່ຽວກັບການໃຊ້ຊີວິດ, ການທຳງານ, ການລ້ຽງດູລູກຂອງບຸກຄົນສາທາລະນະ ດ້ວຍຄວາມຫວັງດີ, ດ້ວຍຄວາມເປັນຫ່ວງ, ແຕ່ສຳລັບເຈົ້າຂອງຊີວິດ, ບາງເທື່ອຄຳແນະນຳກໍຫຼາຍເກີນໄປ, ອາດກາຍເປັນພາລະທາງໃຈກໍໄດ້ຄືກັນ. ເພາະເຮົາບໍ່ຮູ້ລາຍລະອຽດທັງໝົດວ່າແຕ່ລະຄົນເຂົາແບ່ງໜ້າທີ່ກັນເຮັດແບບໃດ, ທຳງານໜັກຂະໜາດໃດ ຫຼື ການດູແລຄອບຄົວກັນແບບໃດ. ການເປັນກຳລັງໃຈອາດບໍ່ແມ່ນການສອນທຸກເລື່ອງ, ການຕິດຕາມບໍ່ຈຳເປັນຕ້ອງຕັດສິນໃຈທຸກການກະທຳ. ເຮົາສາມາດຊື່ນຊົມ ແລະ ເປັນຫ່ວງໃຜຈັກຄົນໄດ້ ໂດຍບໍ່ຕ້ອງເຂົ້າໄປຄວບຄຸມຊີວິດເຂົາ. ສຸດທ້າຍແລ້ວ, ທຸກຄົນມີວິທີໃຊ້ຊີວິດຂອງໂຕເອງ. ບາງເທື່ອກຳລັງໃຈທີ່ດີທີ່ສຸດ, ທຸກຄອບຄົວພຽງເຄົາລົບພື້ນທີ່ສ່ວນໂຕຂອງກັນແລະກັນ. ລະ FC ລຸງສັກຄິດວ່າຄວາມຫວັງດີກັບການກ້າວກ່າຍມີເສັ້ນແບ່ງຢູ່ໝ່ອງໃດ? ໃຜມີຄວາມຄິດເຫັນເປັນຈັ່ງໃດກໍສາມາດຄອມເມັນເຂົ້າມາໄດ້. ຝາກກົດຕິດຕາມ, ກົດໄລ, ກົດແຊ ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ.